ଶାଲି ଏକଲା, ମୋର୍ ସଢୁ କାହିଁ ହେଲେ? ତୁମର ସଢୁର କଥା ନି ଲାଗ, ମରିଗଲା। ନା, ସଢୁ ମରିଗଲେ? ହଁ। ବୋଲେ କାମ ଘରଟା କେବେ ଆଜି? ତୁଇ ମରବୁ କେ କରି ଜୁଗିଛୁ, ତାରପରେ ସାଙ୍ଗେ କାମ ଘର କରମୁ। No, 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 no. ଏନ୍ତା ଥି ମୋର୍ ସଢୁ ନି ମରି ରେ, ଜିଇଁଛେ। ହଁ, ମତବାଲ କେ, ମତବାଲ କେ ଜିନ୍ସି ପରେ। ମତୱାଲ ନୁହେ ରେ, ମତୱାଲ ବରା ପ୍ରେସିଡେଣ୍ଟ। ମୁଇଁ ନି ଗଲେ ପରେ ମଦ ଭାଟି ନି ଖୁଲେ। ହଁ ଯେ, ଶୁନ୍, ଶାଲି ଘରକେ ଗଲେ ହେତେ ସୁନ୍ଦର ରାନ୍ଧି ବାଢ଼ି କରି ଖୁଆସି। हमର୍ ନିକେ ଆଇଛେ, ଆମେ ଏଖେନ୍ କାଣା ଖୁଆମା ଯେ ଟିକେ ଚିନ୍ତା କର୍। ମୁଇଁ କାଁ ବୋଲି ଚିନ୍ତା କରମି? ଯେ ଖାଏବା ଯେ ଖୁଆବା ତାମାନେ ଚିନ୍ତା କରୁ। ବେଲେ ନା ରେ ଶାଲି, କାଣା ଆନମା ଯେ କହ? କୁକୁଡ଼ା କୁକୁଡ଼ି ଟିକେ ଆନ ତ, କାଁ କହୁଥିଲି ଗା ଭାଟ? କୁକୁଡ଼ା ଆନମା? ହଁ। ହଁ, ଠିକ୍ ଅଛେ, ଆନମା। ରାମ, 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 ରାମ। ଇ କୁକୁଡ଼ା କୁକୁଡ଼ି।